ມາຄ່ະພີ່ນ້ອງ ມາພົບຄົນຂະຫຍັນກັບເຂົ້າຄົວຄືເກົ່າ. ເຮັດຫຍັງຄະ? ມື້ນີ້ລູກສາວຂີ້ບົ່ນກະຊິພາມາເຮັດປາກະພົງໜຶ້ງມະນາວຄ່ະພີ່ນ້ອງ. ຄຸນສາມີເພິ່ນເປັນຄົນຢາກຄ່ະ ກະເລີຍທຳໃຫ້ນາງຈ້າ ເພາະວ່າໜຶ້ງກະບໍ່ໄດ້ໜຶ້ງຫຼາຍເດ້ພີ່ນ້ອງ ໜຶ້ງແຄ່ເຄິ່ງຕົວຈ້າ. ໃສ່ປຸງເຄື່ອງກະບໍ່ມີຫຍັງຫຼາຍ ໃສ່ແຕ່ລົດດີກັບຊອດຝາຂຽວ. ເຮົາກະມາຍັດ ຍັດອີ່ຫຍັງ? ຍັດໃບມະກູດ ຕະໄຄ ແລ້ວກະກ້ານກະຊາຍ ໃສ່ຫົວປານີ້ລະພີ່ນ້ອງ. ຍັດໆໆໆໄປຊັ້ນນີ້ນະ ເຮົາເຮັດກິນເອງ ເຮົາເຮັດແບບງ່າຍໆ ບໍ່ຕ້ອງພິຖີພິຖັນເນາະພີ່ນ້ອງເນາະ. ເພາະວ່າເຮັດໃຫ້ຄຸນພໍ່ບ້ານເພິ່ນຫັ້ນນະ ນາງຍາ ເວົ້າຜິດແລ້ວພີ່ນ້ອງ ລີ້ນຂ້ອຍກະຫຼົວແລ້ວພີ່ນ້ອງເອີຍ. ພີ່ນ້ອງ ຂ້ອຍຊິເວົ້າໃຫ້ຟັງວ່າຂ້ອຍນະມາພາກສຽງລອບນີ້ນະ ລອບທີສາມແລ້ວເດ້. ເປັນຫຍັງ? ດຽວກະລູກຄ້າເອີ້ນ ດຽວກະພໍ່ບ້ານເອີ້ນລູກຄ້າມາຊື້ຫັ້ນຊື້ນີ້. ໂອ້ຍ ຂ້ອຍບອກ ເຮັດໃຫ້ຂ້ອຍແດ່ເຮີ້ຍ ເຈົ້າກະໄດ້ ສາມຊາຂ້ອຍພາກສຽງແລ້ວແໝເນາະພີ່ນ້ອງ. ເຮົາກະມາໃສ່ອັນຜັກກະຫຼ່ຳນຳບັດນີ້ນະ. ນີ້ລະ ເຮັດອີ່ຫຍັງກະມັນບໍ່ໄດ້ງ່າຍເດີພີ່ນ້ອງ ມັນຍາກໝົດ. ຂໍແຄ່ເຮົາສູ້ ເຮົາອົດທົນ ເຮົາຂະຫຍັນພີ່ນ້ອງ. ເຮົາຄິດແຄ່ວ່າທຳເພື່ອອີ່ຫຍັງ? ເພື່ອອະນາຄົດໂຕເອງ. ເຮົາບໍ່ຮູ້ດອກວ່າທີ່ເຮົາເຮັດໄປຄູ່ມື້ຄູ່ມື້ນະ ເຮົາຊິມີລາຍໄດ້ກັບເພິ່ນບໍ່ ຫຼືວ່າເຮົາຊິບໍ່ໄດ້ ຫຼືວ່າເຮົາຊິເຮັດໄປຟຣີໆບໍ່ ເຮົາກະບໍ່ຮູ້ພີ່ນ້ອງ. ເວລາວ່າງໆ ເຮົາກະມາເຮັດ ເຮົາກະລົງຄລິບໃຫ້ສະໝ່ຳສະເໝີ. ລູກສາວຂີ້ບົ່ນຄິດແຄ່ວ່າຄົນອື່ນເຮັດໄດ້ ເຮົາກະຕ້ອງເຮັດໄດ້ ຄິດສ່ຳນີ້ແຫຼະຈ້າພີ່ນ້ອງ ເຖິງມີກຳລັງໃຈໃນການເຮັດຄລິບນະຈ້າ. ຖ້າຊິເອົາໄປປຽບທຽບກັບເພິ່ນ ເອົາ ຄົນນັ້ນຄືໄດ້ຫຼາຍ ຄົນນີ້ຄືໄດ້ຫຼາຍ ເພິ່ນສ້າງໂຕຕົນມາດົນແລ້ວຄ່ະພີ່ນ້ອງ ຄິດສ່ຳນີ້ແຫຼະຈ້າ. ຕົ້ນທຶນຂອງຄົນເຮົາມັນບໍ່ຄືກັນ ເພາະສະນັ້ນກະຢ່າເອົາຄວາມສາມາດຂອງເຮົານະໄປທຽບກັບຜູ້ໃດ ແຕ່ຈົ່ງເອົາຄວາມປະສົບຜົນສຳເລັດຂອງເພື່ອນ ຂອງລຸ້ນພີ່ທຸກຄົນທີ່ເພິ່ນປະສົບຜົນສຳເລັດ ແລະ ເອົາມາເປັນແຮງບັນດານໃຈຄ່ະພີ່ນ້ອງ ວ່າພີ່ເພິ່ນເຮັດໄດ້ ເຮົາກະເຮັດໄດ້ ໃຫ້ຄິດສ່ຳນີ້ເດີພີ່ນ້ອງ. ສຳລັບທຸກຄົນທີ່ກຳລັງກ້າວເຂົ້າມາເປັນຄຣີເອເຕີນະ ຢ່າໄປຄິດມາກເດີພີ່ນ້ອງ ໃຫ້ເຮັດໜ້າທີ່ເຈົ້າຂອງໃຫ້ດີທີ່ສຸດ. ເນັ້ນອີ່ຫຍັງ? ເນັ້ນຄວາມຂະຫຍັນ ເນັ້ນຄວາມອົດທົນ ເນັ້ນຄວາມສະໝ່ຳສະເໝີຄ່ະພີ່ນ້ອງ. ຄວາມສະໝ່ຳສະເໝີນີ້ກະຄືຢູ່ກັບຕົວເຮົາ ຄວາມຂະຫຍັນກະຄືຢູ່ກັບຕົວເຮົາ. ບໍ່ມີໃຜມາເອີ່ຍປາກບອກເຮົາວ່າ ເຮີ້ຍ ເຮັດຈັ່ງຊັ້ນຈັ່ງຊີ້ ປະສົບຄວາມສຳເລັດຈັ່ງຊັ້ນຈັ່ງຊີ້. ເຖິງໝູ່ພວກຊິມາເວົ້າ ພໍ່ແມ່ມາເວົ້າປາກປຽກປາກແສກກະຄືເກົ່າ ຄັນເຮົາບໍ່ຕັ້ງໃຈເຮັດ ຄັນເຮົາບໍ່ມີຄວາມພະຍາຍາມ ບໍ່ມີຄວາມອົດທົນນະຄະພີ່ນ້ອງ. ເວົ້າແລ້ວກະຍາວແລ້ວພີ່ນ້ອງເອີຍ ປາກະພົງຂອງເຮົາກະຊິເສັດແລ້ວບາດນີ້. ເຮົາກະເອົາມາລາດພິກເດີ ເບິ່ງຄລິບກະເບິ່ງພາກໄປຕາມນັ້ນລະຄ່ະ. ລາດເສັດລຽບຮ້ອຍແລ້ວກະໃສ່ເດ້ພີ່ນ້ອງ ໃສ່ຫຍັງ? ໃສ່ໃບຜັກກຶນຊາຍໂລຍ ແລ້ວກະໃສ່ໝາກນາວຫັ້ນ ໃສ່ພິກຊອຍ ໃສ່ກະທຽມນຳຄ່ະພີ່ນ້ອງ. ໃຫ້ຄຸນພໍ່ບ້ານເພິ່ນບອກວ່າ ແຊບ ແຊບ ພີ່ນ້ອງເອີຍ ເພິ່ນບອກກິນເຂົ້າໝົດໝໍ້. ເສັດລຽບຮ້ອຍແລ້ວຈ້າພີ່ນ້ອງ ມາເດີ ເມນູກັບຂ້າວກໍໄດ້ ກັບແກ້ມກໍດີຄ່ະ. ບອກເລີຍວ່າເມນູນີ້ລອງທຳຕາມເລີຍເດີພີ່ນ້ອງເດີ. ແຊບ.